ହେଥିର୍ ଲାଗି କହେସନ୍ ରେ ପିଲା। କାଁ ବୋଲସନ୍? ଇ ମାଇଝିକୁ ଖାଏଲା ଗୁରୁ ପାଟି, ଆର୍ ମୁନୁଷକେ ଖାଏଲା ମଦ ଭାଟି। ସବୁ ଦେଲେ ନ ଚାଟି। ମୁନୁଷ ଗଲା ହାଇଦ୍ରାବାଦ ଆର୍ ମାଝି ହେଲା ବରବାଦ। ଟଙ୍କା ଛୁଟୁଥାଉ, ଲୁନ୍ ଆନିଛେ ବଲ। ରାମ ରାଇଜେ ଗୁରସ ଭାତ ବୋଲେ କୃଷ୍ଣ ରାଇଜେ ଘି, ନବୀନ ରାଇଜେ ପାଉଚ ଜରି ଚିପି ଚିପି ପିଇ। ମୁନୁଷ ଗଲା ତାମିଲନାଡୁ ଆର୍ ଛୁଆ ହେଲା ବାହାର ଆଡୁ। ତୁଇ କାହିଁ ଯିବୁ ତାମିଲନାଡୁ ଗା? ଭୈରବ ମୋହର ପତି, ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ଆଗ ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ତୁମଠାରେ ମୋର ଭକ୍ତି ଦୀନବନ୍ଧୁ। ଶ୍ରୀ ଚରଣେ ରହୁ ମତି। ନା ଗୋ ମାମୁଁ, ହେଲା କାଁ ପଚର? କାଣା ହେଲା? କାଣା ହେଲା? କିଛି ନି ହେବା। ବାବୁ, ତୁଇ ଯା ଜନମ ଛୁଆକୁ ଟିକେ ପଚରାବୁ ଯା। ବାବୁରେ, ତୋର ମାର ନାଁ କାଣା ଆର୍ ତୋର ବାପାର ନାଁ କାଣା ବୋଲେ ସେ ଛୁଆ କାଁ ବଲବା? ଆଜକାଲି ତ ଜନମ ଛୁଆ ଗୁଟେ ଜାନୁଛେ ମା ବାପାର ନାଁ। ହଁ। ତୁମର ମା ବାପାର ନାଁ ଶୁନବାର ଦରକାର ନାଇଁ ନ। ଦୂତୀ କେନ ଜନମ ହେଇଥିଲେ ପଚରା। ତମେ କେନ ଜନମ ହେଲ? ତଲେ ହେଲ କି ଉପରେ ହେଲ? କେନ ଜନମ ହେଇଛେ? ହସ୍ପିଟାଲରେ ଜନମ ହେଇଛେ। ହସ୍ପିଟାଲରେ ହେଇଛୁ? ହଏ। ଯେ କେତେ ନମ୍ବର କ୍ୱାର୍ଟର ଥିଲା ସୋର କରିଛୁ? 4 ନମ୍ବର। ୱା, ତୁଇ 4 ନମ୍ବର କ୍ୱାର୍ଟର ଥି ହେଇଛୁ। ହଏ। ବେଡ୍ କେତେ ନମ୍ବର ଥିଲା? 14 ନମ୍ବର ଥିଲା। ବୁଆ, ତୁଇ 14 ନମ୍ବର ବେଡ୍ ଥି ହେଇଛୁ ଆର୍ ନାରେ କୁହା। ଇ ମୁଠା ଆଡ଼େ ହେଇଛୁ। ଆମ ତ ଲଗନ ମୁଠା ଆଡ଼େ ହେଇଛେ। ତୁଇ ସେଥି ହେଇଥିବୁ। କେନ୍ଥି? ଉପରେ। ଉପରେ? ସେ ଆମ୍ବୁଲାନ୍ସ ଥିବ ଗାଡ଼ି ଉପରେ। ଓଇ ଖିଆ। ନା ଗୋ ମାମୁଁ, କେନେ ଜନମ ହେଇଛେ ଯେ କହିଦେମା। ହୋଏ। ସ୍ୱୟଂ ଦୂତୀ ବୋଲି ମୋ ନାମ ଅଟଇ, ଶୁଣ ମନସ କରି ସ୍ଥିର। ରୈବତ ପିତା ଶୈଳ ମୋର ମାତା, ଆଗ ରୈବତ ପିତା ଶୈଳ ମୋର ମାତା, ସ୍ୱର୍ଗପୁରେ ମୋର ଘର ବେଣୁଧର। ବସୁ ବିଦ୍ୟାଧର ବର। ତାଣ୍ଡବ ନୃତ୍ୟରେ ନୃତ୍ୟ କରି ମୁଇଁ ତାଳ ହୁଣି ଗଲି ଜାଣ। ଚତୁର୍ମୁଖ ମତେ କପେ ଶାପ ଦେଲେ, ଆଗ ଚତୁର୍ମୁଖ ମତେ କପେ ଶାପ ଦେଲେ, ମଞ୍ଚପୁରେ ଥାଅ ପୁଣ ରେ ସହିତ। ସନ୍ଦେହ ତୋର ଧରିଣ। ମନ୍ଥରା ନାମରେ ହେବୁ ଯେତେବେଲେ ରାମ କାର୍ଯ୍ୟ କରୁଥିବୁ। ପଶ୍ଚିମ ଦିଗରେ ନନ୍ଦ ଉଆସରେ, ଆଗ ପଶ୍ଚିମ ଦିଗରେ ନନ୍ଦ ଉଆସରେ, କୃଷ୍ଣଙ୍କ ପତି ପାଇବୁ ଆରେ ସହିତ। ଏହା ମନେ ରଖିଥିବୁ। କୃଷ୍ଣ ଆଜ୍ଞା ପାଇଁ ଗୋପେ ଅଛି ରହି, କହିଛି ଦୂତୀ ଗୀତାରେ। କହିଲି ବୁଝାଇ ଆହେ ଭାବଗ୍ରାହୀ, ଆଗ କହିଲି ବୁଝାଇ ଆହେ ଭାବଗ୍ରାହୀ, ରସିକ କହେ ଗୀତରେ ବାପଧନ। ଦେବୀ ଶାରଳା କୃପାରେ। ନା ଗୋ ମାମୁଁ। କାଁ ହେଲା, କାଁ ହେଲା? ହେଲା କାଁ ପଚର? ହେଲା ଗୋ, 10 ନମ୍ବର ମାଇ ଘରକେ ଆନି ଦେବ ଯୋ। ସେ ମୋର୍ ମାଇ ଘରକେ ଆନି ଦେବ ଯୋ। ନା ଗୋ ବାବୁ, ଯିବାର ତ ଯିମି। କାଁ ହେଲା? ବୋଲେ ମତେ କାଣା ଦେବ? ଇ ଗୁଟେ କଥା କହିଥିଲେ କେତେ ଦୂର ଯାଇ ସାରତନ। ଆର୍ ସିଆଡୁ ଫିରି ସାରତେନ ନା ଗା ବାବୁ। ଫିରି ସାରତେନ। ମୁଇଁ ଜାଣ ତାଣ ଦେବ ତ? ତମେ ଯେନ୍ଟା ବୋଲବ ସେଟା ଦେମି। ମୁଇଁ ଯେନ୍ଟା ବୋଲେ ସେଟା ଦେବ? କେନ୍ଟା? ହେଟା ବୋଲେ କେନ୍ଟା? କାଁ କରବ? ଛାଡ଼ି ସବୁ ଦେବ। ଏ ନିଶାରାତି। ତୁମେ ଯାଅ ଗୋ ଦୂତୀ, ଆନି ଦିଅ ମତେ ସେ ଭାନୁ ଦୁହିତୀ। ଏ ନିଶାରାତି ତୁମେ ଯାଅ ଗୋ ଦୂତୀ, ଆନି ଦିଅ ମତେ ସେ ଭାନୁ ଦୁହିତୀ। ଏ ନିଶାରାତି ତୁମେ ଯାଅ ଗୋ ଦୂତୀ, ଆନି ଦିଅ ମତେ ସେ ଭାନୁ ଦୁହିତୀ, ଆନି ଦିଅ ମତେ ସେ ଭାନୁ ଦୁହିତୀ। କୁମୁଦ ଯେନେ ବିରସ ହୋଇ ନ ଦେଖି ଚାନ୍ଦ, କୁମୁଦିନୀକୁ ଦେଖି ମୁଁ ହେଇଲି ଅନ୍ଧ। କୁମୁଦ ଯେନେ ବିରସ ହୋଇ ନ ଦେଖି ଚାନ୍ଦ, କୁମୁଦିନୀକୁ ନ ଦେଖି ମୁଁ ହୋଇଲି ଅନ୍ଧ। ମନେ ନ ଭଲ କିଛି, ଯାଅ କର ଧରୁଛି। ମନେ ନ ଭଲ କିଛି, ଯାଅ କର ଧରୁଛି। ରସବତୀ ରାଇ ଦେଲା ବିପତ୍ତି। ଏ ନିଶାରାତି ତୁମେ ଯାଅ ଗୋ ଦୂତୀ, ଆନି ଦିଅ ମତେ ସେ ଭାନୁ ଦୁହିତୀ। ମୋର୍ କଥା ମାନ, ଆର୍ ଯାଇକିରି ମୋର୍ ମାଇ ଘରକେ ଗା ମନିକେ ଆନି ଦେବ। ନା ଗୋ ବାବୁ। କାଁ ହେଲା ଗୋ? ତୁମେ ଯାଅ, ମୁଇଁ ଆନିଦେମି ନ। ନାଇଁ ଠକ ତ? ନାଇଁ ଠକେ। ମତେ ମୋର୍ ମାଇ ଘରକେ କେନକେ ଆନିଦେବ ଜାନିଛ? କେନକେ ଆନିଦେମି? ମତେ ମୋର୍ ମାଇ ଘରକେ ଯମୁନା ଖଣ୍ଡି କଦମ ତଲକେ ଆନିଦେବ। ମୁଇଁ କଦମ ତଲେ ଲୁଚକାଳି ଖେଲୁଥିମି। ସେ ଠକା ଠକି ନାଇଁ କରବ। ନାଇଁ ଠକେ। କାଲି କେନ୍ତା ଠକି ଦେଲୁ ବୁଆ, ଆମେ ଉଠ ବସ, ଉଠ ବସ ହେଇଯାଉଛୁ। ହେଟା ତ ଥରେ ଠକିଛେଁ। ଆର୍ ସେ ପରଦିନେ? ହେଟା ଥରେ। ଆର୍ ସେ ପରଦିନେ? ହେଟା ଥରେ। ଆନିଦେବ? ହେଟା ଥରେ। ହେଟା ଥରେ, ହେଟା ଥରେ।